یِمن حسین تہٕ جمیٖل ناین تہٕ مرگن اندر واشراونہٕ۔ زندگی موقعہٕ چھِ غنیمت، یِم خوشی دۄگنہٕ ژۄگنہٕ کرنہٕ خٲطرٕ۔ علمہٕ کہِ نوٗرٕ سۭتۍ پنُن تقدیٖر وٕزناونہٕ چھُ پکان KBC، پٲنۍ پانس کٔشیٖرِ سۭتۍ جوڑنہٕ خٲطرٕ DD کٔشیٖرِ پٮ۪ٹھ۔ ཇུ་ལེ། དེ་རིང་གནས་ཚུལ་གུན་དང་པོ་ང་ཚེ་རིང་རྣམ་རྒྱལ། སྔོན་ལ་གནས་ཚུལ་ཁག་ཆེ་གུན། ཡུལ་ལི་ནང་ང་ལོག་ས་བའི་ཁག་དང་པོའི་འདེམས་བསྐོའི་ནང་ལོགས་ཀ་དེ་རིང་འདེམས་ཤོག་གུན་སལ་ཏེ་ཨིན་ནོག། གླེ་ནང་ང་འདེམས་བསྐོའི་སྐབས་སྲིད་བྱུས་སི་སྡེ་གུན་ནི་པེ་ནེ་འགྲོ་སོང་དང་འབྲེལ་ཏེ་དེ་རིང་ཨེགས་པེན་ཌི་ཅར་ཨོབ་ཛར་ཝར་རི་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དོག། ཡང་གླེ་རྫོང་ངི་གམ་ཡུལ་སོ་སོའི་ནང་ང་སྭ་ཆ་ཏ་པག་ཝ་ཌའི་སྒྲིག་རིམ་མི་ནང་ལོགས་ཀ་གཙང་སྦྲའི་ལས་འགུལ་གུན་སྲུལ་ལེན་ཡོད་དེ་ནོག། གཟིགས་སང་ད་གནས་ཚུལ་གུན་ཞིབ་གསལ་དང་མཉམ་པོ། དེ་རིང་ལོག་ས་བའི་འདེམས་བསྐོའི་ཁག་དང་པོའི་ནང་ལོགས་ཀ་རྒྱལ་ཁག་ཇམ་མུ་དང་བཱ་ར་མུ་ལ་ཐེ་ཏེ་རྒྱལ་ཁག་20 དང་ཡུ་ནི་ཡན་ཊེ་རི་ཊོ་རི་པར་ལི་མེན་ཊ་རི་ས་གནས་91 གི་ཀ་ཁག་དང་པོའི་ནང་ལོགས་ཀ་འདེམས་ཤོག་གུན་སལ་ཏེ་ནོག། ལོག་ས་བའི་ཁག་དང་པོའི་འདེམས་བསྐོའི་ནང་ང་དེ་རིང་རེ་ལྟོས་པ་10,279འི་འདེམས་བསྐོའི་སོ་དེ་གུན་EVM མི་ནང་ང་ཆུད་དེ་ཡོད་དེ་ནོག། ཨིན་ན་ཙོགས་ལ་དེ་རིང་ཨན་དྷྲ་པར་དེཤ་སི་ཀིམ་དང་ཨོ་རི་ཤའི་ནང་ང་ཁྲིམས་བཟོ་ཚོགས་པའི་གོ་གནས་གུན་ནི་ཕིའང་འདེམས་ཤོག་གུན་སལ་ཏེ་ནོག། Standing in the courtyard of a government higher secondary school in Sarwal in Jammu. The constituency is huge, not just in terms of its voters, which is 20 lakh voters in this constituency, but also the area. You see Rajouri, Nowshera, Poonch, Mendhar and Samba. These are all part of the constituency of Jammu. And Rajouri ལ་དྭགས་པར་ལི་མེན་ཊ་རི་ས་གནས་སི་ཕིའ་དེ་རིང་རེ་ལྟོས་པ་གུན་ནི་མིང་སྐང་ཅེས་སི་ཞག་གཉིས་པའི་ཞག་གང་རེ་ལྟོས་པ་སུ་ཞིག་ཡང་མིང་མ་སྐང་ཨིན་ནོག། འདེམས་བསྐོའི་སྐོར་རི་ཀ་མི་ཤན་ནི་ཕྱོགས་ནེ་བསྐོས་ཏེ་ཡོད་མཁན་ཨེགས་པེན་ཌི་ཅར་ཨོབ་ཛར་ཝར་མི་ལན་རུ་ཅལ་ལི་དེ་རིང་གླེ་ནང་ང་སྲིད་བྱུས་སི་སྡེ་སོ་སོའི་ཕྱོགས་ནེ་འདེམས་བསྐོའི་རིང་ལ་འགྲོ་སོང་དང་འབྲེལ་ཏེ་ལྟ་རྟོག་ཚད་ལེན་ཅེས་སི་ཕིའ་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དོག། སྐུ་ཞབས་རུ་ཅལ་ལི་དེཤ་ཀ་མ་ཧ་ཏྱོ་ཧར་ཇེ་ནེ་རལ་ཨི་ལེག་ཤན་བོ་དངོས་པོ་དགའ་སྟོན་ཞིག་གི་ཚུལ་ལ་རྩི་ཅེས་སི་སྐོར་ལ་ཁོང་རང་ཐུགས་བསམ་གུན་མངོན་བཅུག་ག་མཛད་དེ་ཅིག། འི་དགའ་སྟོན་ནི་ནང་ང་འདེམས་བསྐོའི་ལས་སི་ཀ་བསྐོས་ཏེ་ཡོད་མཁན་ལས་བྱེད་པ་གུན་ནི་མཚན་ན་དང་མཉམ་པོ་ཁོང་རང་ངི་ལས་ཁག་གུན་ནི་ཀ་ལག་ལེན་ཅོ་ཅེས་ལ་སྤོབས་པ་ཡར་སྐྱེད་མཛད། ཁོང་ངི་རྫོང་ངི་འདེམས་བསྐོའི་དཔོན་པོ་གླེ་ནང་ང་ཡོད་མཁན་ནི་དངུལ་མཛོད་ཁང་ཚང་མའི་ནང་ང་སྒོར་འབུམ་གཅིག་གི་སང་མང་ང་པེ་ནེ་འདེམས་བསྐོའི་ལས་ཚིར་གུན་ནི་རིང་ལ་ཕིང་ངིན་འདུག་མཁན་རྒྱུས་ཆ་ན་ཏེ་ནེ་ཏེ་མི་བོ་སྲིད་བྱུས་སི་ལས་ཚིར་རི་ནང་ང་འདྲེས་ཏེ་མི་འདུག་ག་ལྟ་རྟོག་མཛད་ཅེས་ལ་དངུལ་མཛོད་ཁང་གུན་ལ་ཕྱག་བྲིས་སྐལ་དགོས་མོལ་ཏེ་བསླབ་བྱ་སལ་ལ་མཛད་དོག། Second transaction, then that transaction should be reported to DEO. Okay, that is a must, because ये जो ग्रेटिफिकेशन, पैसा का लेन देन, लगता है कि बैंक से, अब ये तो एकदम रेगुलर चैनल से हो रहा है, लेकिन वो विड्रॉ होके कहाँ जा रहा है या वहाँ पे उस particular bank account में कहाँ से पैसा आ रहा है, है ना? ये भी हमें जहाँ पे expenditure sensitive zone है, उस एरिया के अकाउंट्स को अच्छी तरह से हम लोग देखेंगे। ड्यूटी करते समय क्या करना है? हमें न्यूट्रल होके करना है, ठीक है? ताकि कोई भी अपोजिशन वाले पार्टी आपको उंगली ना उठाए कि फलाना फलाना टीम के ऑफिसर ये कर रहा था, तो आप लोग का नौकरी में फिर धक्का लग सकता है। ཨིན་ན་ཏུས་ལ་རྫོང་ངི་འདེམས་བསྐོའི་སྐོར་རི་དཔོན་པོ་ཨབ་ནི་ལ་ཝ་སེ་གླེ་རྫོང་ངི་ནང་ང་འདེམས་བསྐོ་དང་འབྲེལ་ཏེ་གྲ་སྒྲིག་ཀ་བའི་ནང་ང་སྦྱོང་བརྡར་བཏང་ཡིན་ཡོད་མཁན་དང་འདེམས་བསྐོའི་སྒྲིག་ཁྲིམས་སི་རྒྱབ་འགལ་ཆ་མི་འདུག་ག་ཏེ་བོའི་ལྟ་རྟོག་བོར་མཁན་ནི་གྲ་སྒྲིག་ཅོས་ཏེ་ཡོད་མཁན་གུན་ནི་སྐོར་ལ་ཞིབ་གསལ་ཆ་ད་མཛད་དོག། So, sir, if you would like a formal presentation, we have one if you want to see. But it's essentially about the number of teams we've constituted. And as far as the work, the job description is concerned, everyone has been trained as per the expenditure booklet also, sir. Okay. And as per the ECI SOP. Sir, འི་ཏུས་ཚོགས་པའི་ནང་ང་གླེ་ SSP སར་གུན་ཤུག་ལ། ADDC མོ་ཟེས་ཀུན་བཟང་དང་རྫོང་ངི་གཞན་དཔོན་པོ་གུན་ནི་ཁག་ལེན་ན་མཛད་དོག། གླེ་རྫོང་ངི་ནང་ལོག་ས་བའི་འདེམས་བསྐོ་སྟིང་མ་ཟླའི་ཚེས་ 6 གི་ཞག་ག་བཏང་ཅེས་ཨིན་མཁན་པའི་ནང་ང་འདེམས་ཤོག་སལ་མཁན་ཚང་མས་རང་རང་ངི་དབང་ཆ་གུན་ཀར་མེད་བཀོལ་དགོས་ཏེ་ནོག། གཟིགས་སང་འི་བོའི་ཁག་ཞིག། ངའི་མིང་མུམ་ཏཱཛ་ཨ་ལི་ཨིན་ལེ། ཏེ་ནེ་ང་ཁེ་ཏེ་ན་ཆུ་ཤོད་ཨིན་ལེ། ཏེ་ནེ་བོཊ་བོ་ཁེ་ཏེ་ན་མ་ཁག་ཅན་ནོག་ལེ། ངའི་ ཡུ་སང་ཧན་མ་ངའི་ཕརསྟ་བོཊ་པོ་བཏང་སྟེ་ཡ་ལེ། ཏེ་ནེ་བོཊ་པོ་ཁེ་ཏེ་ན་ཏེ་ཟུག་ཤིག་ནོག་ཀ་བོ་ན་ང་ཏི་ཙམ་ཞིག་ཕིའུ་ཅར་ནང་ང་ཏི་ཨིན་ཌི་ཝི་ཇུ་ཨལ་ཀ་པར་ཊི་ཅེ་ཡ་ཀ་ཨ་ཟུག་ཤིག་བཏང་ཅེན་ཕིའུ་ཅར་བསམ་བསམ་སེ་བཏང་ཅེས་ཡ་ལེ། ཏེ་ནེ་ངས་ཏེ་ཞུ་བ་ཨིན་ཀ་བོ་ང་ཏི་ཡོངས་གྲགས་ཆ་ནི་ཇ་ཝན་ཀུན་མང་པོ་བོཊ་ཟེར་ན་འགྲིག་ག་ནོག་པ། ད་བོཊ་ཅིག་དང་འགྲུལ་ལང་གེམ་ཟེར་ཆེན་ཀྲི་ཀེཊ་ཟེར་ཆེན་ཊུར་ན་མེནཊ་ཟེར་ཆེན་ཟེར་ཏེ་མང་པོ་ཟེར་འདུག་ཡ་ལེ། ཏེ་ཊའིམ་པོ་སྐིབ་མ་ཅོ་ལ་ཙམ་ཞིག་ཡ་ན་ཡུ་ང་ཏི་ཕན་ཌ་མེན་ཊལ་རའིཊ་ཅིག་ནོག་ཡ་ལེ། བེ་སིག་རའིཊ་ཅིག་ནོག། ཏེ་ང་ཏང་ཨོ་པོར་ཅུ་ནི་ཊི་ཡང་ཐོབ་སེ་ནོག། ཀ་སུ་ཀ་ལ་ཀར་ཅིག་མ་འགྲུབ་པ་ཡོད་ན་ཀ་བི་ཨེལ་ཨོ་ཡོད་ཀ་ཀ་སེན་ཊར་ཅིག་ཡོད་ཏེ་ཀ་སོང་སྟེ་རང་མིང་པོ་ཆུད་དགོས་ཤེས་མ་ཟ་རུ་རི་ཨིན་ནོག་ཡ་ལེ་ཁག་ཅན་ཅིག། ཏེ་ནེ་ཡང་བ་ཀི་ཕི་ལོག་ག་སིལ་ཁན་སློབ་ཕྲུག་མང་པོ་ཡོད་འགྲོ་ཡ་ལེ། ཁོང་ལ་ངས་ཏེ་ན་ཨ་པིལ་ཞུན་ལེ། ཙམ་ཞིག་ཡང་ན་རང་མིང་མ་ཆུད་ད་ན་ཏེའོ་ཀ་རུ་བུཐ་ལེ་ཝལ་ཅི་ཡོད་ན་ཏེ་ཀ་སོང་སྟེ་རང་མིང་པོ་བཅུག་ཅེས། ཏེ་ནེ་ཙམ་ཞིག་ཡང་ན་ཡང་ཐུབ་ཡང་ཅི་ཡོད་ན་རང་བོཊ་པོ་འཕྲོ་བརླག་ག་མ་བཏང་ལ་ཙམ་ཞིག་ཡང་ན་6་མེ་ཞག་བོཊ་པོ་ཐང་ཞིག་ཅེས་ཡ་ལེ། རྫོང་ངི་གཞུང་རྩིས་གྲ་སྒྲིག་པའི་ཕྱོགས་ནེ་ལ་དྭགས་ཤར་ཕྱོགས་སི་སྐོར་གཡེང་སི་གནས་ས་མིང་ཅན་སྤང་གོང་མཚོ་སྐྱོབས་ཏེ་བོར་ཅེས་སི་ཐོག་ག་ལས་སི་སྲུལ་ལིན་ཡོད་དེ་ནོག། སྤང་གོང་མཚོའི་ཉེ་འཁོར་ལ་མི་འོས་པའི་ཚུལ་ལ་བདག་བཟུང་བརྒྱབས་ཏེ་ཚོང་ལས་སྲུལ་ལིན་ཡོད་ཁན་གུན་ལ་འི་གནས་ས་གུན་སྟོང་པ་ཅོ་ཅེས་སི་ཕིའ་ཏུས་མང་པོ་ཞིག་བཏང་སྟེ་སྟིང་ནེ་མདང་སྔ་ཏོག་རྫོང་ངི་གཞུང་རྩིས་གྲ་སྒྲིག་པའི་ཕྱོགས་ནེ་མི་འོས་པའི་ཚུལ་ལ་བདག་བཟུང་བརྒྱབས་ཏེ་ཡོད་ཁན་འི་གནས་ས་གུན་སྟོང་པ་ཅོ་ཅེས་སི་ལས་སི་སྲུལ་ཏེ་ཨིན་ནོག། འི་གནས་ས་གུན་ནི་ཀ་ཚོང་ངི་ཕིའ་གཙོ་གནས་ཀེམཔ་དང་ཟ་ཁང་ཕེས་ཏེ་ཡོད་ཁན་གུན་འཐེན་ཅེས་སི་རེ་བའི་ནང་ང་གཞུང་རྩིས་གྲ་སྒྲིག་པའི་ཕྱོགས་ནེ་2016འི་མར་ཆི་ཟླའི་ཚེས་3ནེ་ཕར་ལ་ཀེམཔ་དང་ཟ་ཁང་གུན་ནི་ལའི་སེནས་རི་ནིའུ་མ་ཅོ་ཨིན་ནོག། ཨིན་ན་ཏུས་ལ་རྫོང་ངི་སྐོར་གཡེང་ལས་ཁུངས་རི་སེམས་ཅན་ནི་སྐོར་རི་ལས་ཁུངས་ཌིས་ཊྲིཀ་མེ་ཇིས་ཊྲེཊ་དང་སབ་ཌི་བི་ཞ་ནལ་མེ་ཇིས་ཊྲེཊ་གུན་ནི་བུད་ཁན་ནི་ལོ་5འི་སང་སྔོན་ནེ་ཕར་ལ་ལན་མང་པོ་མི་འོས་པའི་ཚུལ་ལ་བདག་བཟུང་བརྒྱབས་ཏེ་ཡོད་ཁན་གནས་ས་གུན་འཐེན་ཅེས་སི་སྐོར་ལ་བཀའ་ཁྱབ་སྤེལ་ཏེ་ཨིན་པིན། ཡང་མདང་རྫོང་ངི་གཞུང་རྩིས་གྲ་སྒྲིག་པའི་ཕྱོགས་ནེ་ལས་སི་སྲུལ་ལིན་ཡོད་ཁན་བོའི་ཀ་ཚེ་ཕི་དེ་ལས་སྣེ་སྐབས་མེད་ཁན་ཅོ་ཅེས་སི་མིང་ངི་ཀ་སྒེར་རི་ཕན་ཐོགས་ལེན་ཁན་ཚོགས་པ་རིགས་སི་རྒྱབ་འགལ་ཅོ་ཅེས་སི་བརྩོན་འགྲུས་ཅོས་ཏེ་ཨིན་པིན། གནས་ཚུལ་ནང་བཞིན་ཝའིལ་ལའིཕ་ཨེཀྚ་ཊི་སེག་ཤན་28ནང་བཞིན་སྤང་གོང་མཚོའི་ཉེ་འཁོར་རི་སྒམ་ཡུལ་པ་གུན་ནི་ཕིའ་སྟན་ཇི་ཅན་ནི་སྐོར་གཡེང་ལ་ཡར་རྒྱས་བཏང་ཅེས་དང་འཚོ་བའི་ཕིའ་ཡོང་སྒོ་སྤེལ་ཅེས་ལ་སི་ཝེཇ་དང་ཝེསྟ་མེ་ནེཇ་མེནཊ་ཏི་ཚིར་ཀ་ཡོད་ཁན་ནི་གཞན་ཡང་གནས་ས་ཞིག་བཏང་སྟེ་ཡོད་དེ་ཨིན་ནོག། རིའི་སེམས་ཅན་ནི་སྐོར་རི་ལས་ཁུངས་དང་ཟུང་འབྲེལ་ལ་རྫོང་ངི་གཞུང་རྩིས་གྲ་སྒྲིག་པའི་ཕྱོགས་ནེ་སྤང་གོང་མཚོའི་ཀ་སྐོར་གཡེང་གྲངས་ཀ་མང་པོ་ལེབ་ཅེས་པའི་བཞག་སྟེ་ཁྱིམ་ས་བིང་ཀ་ནེ་དོན་རྩ་བོ་ཚན་རིག་སི་ལྡན་ནི་ཀ་མེད་ཁན་ཅོ་ཅེས་སི་ཕིའ་སོ་ལིཌ་ཝེསྟ་སེག་རི་གེ་ཤན་སེན་ཊར་བཙུགས་ཅེས་སི་འཆར་གཞི་ལྡིང་ཨིན་ཡོད་དེ་ཨིན་ནོག། ཨིན་ན་ཙོགས་ལ་གཞུང་རྩིས་གྲ་སྒྲིག་པའི་ཕྱོགས་ནེ་ཁོར་ཡུག་དང་མཐུན་པོ་ཡོད་ཁན་ཟ་ཁང་སྐོར་གཡེང་པ་གུན་ནི་ཕིའ་གྲ་སྒྲིག་ཅོ་ཅེས་སི་སྐོར་ལའང་ཐད་ལྡིང་མཛད་དིན་ཡོད་དེ་ཨིན་ནོག། གནས་ཚུལ་གུན་ནི་ནང་ཨི་ཀ་བར་སེང་ཆུང་ཅིག་བོར་ཨིན། གནས་ཚུལ་གུན་གཟིགས་སེ་བཞུགས་ས་མཛད། یِمن حسین تہٕ جمیٖل نَیَن تہٕ مرگن اندر واشراونہٕ۔ زندگی موقعہٕ چھِ غنیمت، یِم خوشی دۄگنہٕ ژۄگنہٕ کرنہٕ خٲطرٕ۔ علمہٕ کہِ نوٗرٕ سۭتۍ پنُن تقدیٖر وٕزناونہٕ چھُ پکان KBC، پٲنۍ پانس کٔشیٖرِ سۭتۍ جوڑنہٕ خٲطرٕ DD کٔشیٖرِ پٮ۪ٹھ۔ གནས་ཚུལ་གུན་དང་པོ་གིན་ལ་སྐྱོད་ན་དེ་རིང་རྫོང་ངི་ཀོང་རེས་ཀ་མི་ཊི་ཕྱོགས་ནེ་བདེ་སྐྱིད་ཚལ་ལི་སྤྱི་ཁང་ངི་ནང་ཀོང་རེས་སི་ལས་ཚན་པ་གུན་ནི་ཚོགས་པ་ཞིག་འབོད་ད་མཛད་དེ་ནོག། འི་ཏུས་གླེ་MLA ཟུར་པ་ངག་དབང་རིག་འཛིན་ཇོ་ར་དང་ཀོང་རེས་སི་MP རེ་ལྟོས་པ་རིག་འཛིན་དཔལ་འབར་ཐེ་ཏེ་རྫོང་ངི་ཀོང་རེས་ཀ་མི་ཊི་འགོ་སྐྱོང་གུན་ནི་གསུང་བཤད་སལ་ཏེ་སྡེ་བརྟན་པོ་ཅོ་ཅེས་སི་སྐོར་ལ་ཤུགས་རྒྱབ་པ་མཛད་དོག། འི་བོ་དང་མཉམ་པོ་ཀོང་རེས་སི་ཕྱོགས་ནེ་ལ་དྭགས་པར་ལི་མེན་ཊ་རི་འདེམས་བསྐོའི་ཕིའ་འདེམས་བསྐོའི་ལས་འགུལ་སྲུལ་ཅེས་འགོ་འཛུགས་སོང་སྟེ་ནོག། ལོ་འཁོར་ལ་ཀོང་རེས་ཀོན་ཝེན་ཤན་ཟེར་རེ་འཛོམས་ར་ཞིག་ང་ཏང་ཅོ་ནོག། ཐུགས་ཀྱི་ཡོད་འགྲོ། ང་ཏང་ཨིན་ཌས་ཧོ་ཊེལ་ལ་ཟ་དེད་པིན། ཡང་ན་ས་སོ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 ་སྐ་ར་ཟ་དེད་པིན། དེ་ན་ཙོགས་པ་དེ་རེ་སི་ཐོག་པ་ང་ཏང་འཛོམས་ར་དེ་ང་ཏང་ཚང་མས་ཞལ་ལྟ་ཚར་ཅེས་ཀོང་རེས་སི་སྐོར་ལ་ཀོང་རེས་སི་ལྟ་བ་དེང་སང་ངི་གནས་ལུགས་སྲིད་དེ་གནས་ལུགས་ང་ཏང་རང་ངོས་ནས་ན་ཆད་པ་ལག་པ་ཅི་ཆ་རུག་དེ་ཚང་མའི་སྐོར་ལ་ཞལ་ལྟ་ཚར་ཅེས་ཨིན་ནོག། མེན་མར་སི་ཀ་ཨ་ཅོ་བསམ་འཕེལ་སྤར་གོ་ཤེས་སི་འོས་པ་ཡོད་པིན། དེ་གི་ཅི་ཉམ་པ་ན་ང་ཏང་ན་ཟིན་ཅིག་ཅུ་ཅུག་སོང་ཨེ་ལོ་སོང་ཁོང་སྤར་མ་ཐུབ་པ། ཀར་གིལ་ལི་ནང་དེ་རིང་རྫོང་ངི་འདེམས་བསྐོའི་སྐོར་རི་དཔོན་པོ་བ་སིར་ཨུལ་ཧག་ཅོ་དྷ་རིའི་བཀའ་ནང་བཞིན་རྫོང་དཔོན་གཞོན་པ་བསོད་ནམས་ཆོས་འབྱོར་རི་ལོག་ས་བའི་འདེམས་བསྐོ་དང་འབྲེལ་ཏེ་གྲ་སྒྲིག་གུན་ནི་སྐོར་ལ་ནོ་ཌལ་ཨོ་ཕི་སར་18གུན་དང་མཉམ་པོ་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དོག། बाकी तो सारा Sir, this one है, like 40. तो इसका आ रहा था सर, द्रास का आ रहा था। द्रास। कारगिल। और तो उनका फिर कल सोनम साहब को भी आया। सोनम साहब को मैंने कल पर्सनली बोला। वो अब हमें एग्जैक्ट दे दीजिए ना। कितना है अभी एग्जैक्टली बताइए। अभी तो वही टॉयलेट पे तो वही लिखा है, 7 6। རྫོང་དཔོན་གཞོན་པ་དང་ཨེ་ཌི་ཤ་ནལ་ཌིས་ཊྲིཀ་མེ་ཇིས་ཊྲེཊ་ས་ཅིན་ཀུ་མར་རི་ཕྱོགས་ནེ་བཀའ་ཁྱབ་ཞིག་སྤེལ་ལ་མཛད་དེ་ཨི་གུ་ཕེ་ཀ་མཱནྜ་ཨེ་རི་ཡའི་ཁོར་རེ་ནང་ཡོང་མཁན་ན་ས་གུན་ནི་ཀ་གསར་བཞེངས་ངི་ཕིའ་པག་བུ་དང་ས་རྡོ་ཙོགས་གུན་པོག་ཅེས་སི་ཀ་དགག་བྱ་བཏང་སྟེ་ཁྲིམས་གྲངས་144ལག་ལེན་ནི་ནང་ཁྱོངས་ཏེ་ཨིན་ནོག། ཨི་ན་ས་གུན་ནི་ཀ་གསར་བཞེངས་ངི་ལས་སྲུལ་མི་ཆོག་ཅེས་དང་མཉམ་པོ་ཨི་ན་ས་གུན་ནི་ཀ་ནེ་ས་རྡོ་གུན་གཞན་ན་ས་གུན་ནི་ཀ་ཁྱེར་ཆོག་ཅེས་མ་ནོག། ཁྲིམས་གྲངས་144ཨི་གུ་ཕེ་ཀ་མཱནྜ་ཨེ་རི་ཡའི་ཁོར་རེ་ནང་ཡོང་མཁན་ནི་ས་ཀྱད་གུན་ནི་ཀ་སྟིང་ཞིན་བདུན་ཞག་བརྒྱད་ཚུགས་པ་ལུས་ཤེས་ཨིན་ནོག། སྭ་ཆ་ཏ་ཧི་སིདྡྷི་སྒྲིག་རིམ་མི་ནང་ལོགས་ཀ་ཨི་ནལ་ཟླའི་ཚེས་1ནེ་15ཚུགས་པ་ཆུ་ཤོད་དི་ནང་ང་སྭ་ཆ་ཏ་པག་ཝ་ཌ་རྩིན་ཅིག་བཏང་ཨིན་ནོག། ཨི་བོ་དང་འབྲེལ་ཏེ་ཆུ་ཤོད་དི་ལྡན་ནི་ཁམས་བདེ་གཙོ་གནས་སི་ཀ་རྫོང་ཁག་གི་ལྡན་ནི་ཁམས་བདེ་དཔོན་པོ་ཌོག་ཊར་བདེ་སྐྱིད་སྒྲོལ་མ་དང་ཁམས་བདེ་དཔོན་པོ་ཌོག་ཊར་ཇ་མི་ལ་བྷ་ནོ་གུན་ནི་ཆུ་ཤོད་གཤམ་མའི་འགོ་པ་དང་ཟུང་འབྲེལ་ལ་ཞག་གཉིས་སི་གཙང་སྦྲའི་ལས་འགུལ་ཞིག་དེ་རིང་འགོ་འཛུགས་བཅོས་ཏེ་ཨིན་ནོག། གཙང་སྦྲའི་ལས་འགུལ་ལི་ནང་ང་ཆུ་ཤོད་གཤམ་མའི་ཨ་ཤ་ཨང་གན་ཝ་ཌི་ལས་བྱེད་པ་དང་སྒམ་ཡུལ་པ་གུན་ནི་ཁག་ལེན་ཏེ་ཨིན་ནོག། ལེ་ནོག། ཏེ་ནེ་དེ་རིང་ཆུ་ཤོད་གཤམ་མའི་ཀ་འཛོམས་ཏེ་ནོག། ཏེ་ནེ་ང་ཏང་ཆུ་ཤོད་གཤམ་མའི་སར་པঞ্ಚ་འགོ་པ་མེམ་བར་ཚང་མ་ལ་མུ་བ་རིག། ཏེ་ནེ་དེ་རིང་ངི་ཀ་པྲོ་གྲམ་བོ་ཁོང་ནེ་ཅོ་ཟ་སྟེ་ཏེ་ནེ་ཡུལ་གག་པའི་ནང་ཁོང་ནེ་སྐུལ་མ་ཁྱེར་ར་ཟ་ཅེ་ནོག། ཏེ་ནེ་ད་ཨི་སྐུལ་མ་བོ་ངས་ཏེ་ན་ཞུ་བ་ཨིན། ཀི་ཚར་མ་གོས་སི་ཀ་ཨིན་ན་ཧབ་ཏ་གཉིས་ནང་མཉམ་པོ་བན་མ་ཆ་ང་ཏང་ཨི་བོ་ཇ་རི་བོར་གོས་ས་ཕ་ཡ། པག་ཝ་ཌའི་སྒྲིག་རིམ་ཞིག་སག་ཏི་སྒམ་ཡུལ་ལི་ནང་འགོ་པ་གཙོས་པའི་སྒམ་ཡུལ་པ་གུན་དང་ཁམས་བདེ་གཙོ་གནས་སི་ལས་བྱེད་པ་གུན་ནི་སྲུལ་ཏེ་སྒམ་ཡུལ་ལི་ན་ས་གུན་ལག་མོ་བཅོས་ཏེ་ཨིན་ནོག། ཞག་གཅིག་གི་གཙང་སྦྲའི་ལས་འགུལ་སྲུལ་དུས་གཙང་སྦྲའི་གནད་དོན་དང་ཁོར་ཡུག་གཙང་མ་བོར་ཅེས་སི་སྐོར་ལ་སྒམ་ཡུལ་པ་གུན་ནི་ནང་ཧ་གོ་སྤེལ་ཏེ་ཨིན་ནོག། ཙོགས་ལ་སྐྱིད་མང་དང་གེ་སར་སྒམ་ཡུལ་ལི་མི་མང་གུན་ནི་ཨ་མ་ཚོགས་པ་དང་ཁམས་བདེ་ལས་བྱེད་པ་གུན་ནི་འགོ་སྐྱོང་ནང་སྒམ་ཡུལ་ལི་མཐའ་འཁོར་རྒྱ་ལམ་དང་ན་ས་གུན་གཙང་མ་བཅོ་ཅེས་སི་ལས་འགུལ་ཞིག་སྲུལ་ཏེ་ཨིན་ནོག། ཨི་དུས་སྒམ་ཡུལ་པ་གུན་ནི་གཙང་སྦྲའི་ལས་འགུལ་མ་འོངས་པའི་དུས་གུན་ལའང་ཆད་མེད་ལ་གྲ་སྒྲིག་བཅོ་ཅེས་སི་ཀ་བློ་མཐུན་སྐྱོད་དེ་ཨིན་ནོག། ཨིན་ན་ཙོགས་ལ་ནུབ་རེ་པ་ཅ་ཐང་ངི་ཁམས་བདེ་གཙོ་གནས་སི་ཀའང་ཁམས་བདེ་ལས་བྱེད་པ་གུན་འཛིན་གྲྭ་བརྒྱད་པའི་སློབ་གྲྭ་ཁང་དང་སྒམ་ཡུལ་པ་གུན་ནི་སྭ་ཆ་ཏ་པག་ཝ་ཌའི་སྒྲིག་རིམ་ཞིག་གྲ་སྒྲིག་བཅོས་ཏེ་གཙང་སྦྲའི་ལས་འགུལ་ཞིག་སྲུལ་ཏེ་ཨིན་ནོག། སྔོན་ནེ་ཞག་གསུམ་ནེ་ཕར་ལ་ནུབ་རེ་བདེ་སྐྱིད་དི་ནང་ང་མངའ་སྡེའི་འཐུས་མི་གུན་ལ་སྦྱོང་བརྡར་བཏང་ཨིན་ཡོད་མཁན་པའི་ནང་ང་འཐུས་མི་གུན་ནི་རྫོང་ཁག་གི་སྒམ་ཡུལ་ཡར་རྒྱས་ལས་ཁུངས་སི་ནང་ང་ཇུ་ནིୟར་ཨིན་ཇི་ནིયར་དང་ཊེག་ནི་ཀལ་སི་ཊཱཕ་མེད་མཁན་པའི་ཀ་ཐུགས་ཁྲོ་མངོན་བཅུག་ག་མཛད་ཏོག། ཨི་དུས་བཤད་མཁན་ནང་བཞིན་ཨི་ལས་བྱེད་པ་གུན་ཚང་རིག་མེད་མཁན་པའི་བཞག་སྟེ་ལས་མང་པོ་ཞིག་དང་འཆར་གཞི་མང་པོ་ཞིག་ཐེ་རེ་ལ་ལུས་ཏེ་ཨིན་ནོག། ཀ་གུན་ནི་ཕིའ་བུད་མཁན་ནི་ལོའི་ནང་ང་པེ་ནེ་གུན་ནང་མ་ལོ་ད་ཨིན་ནོག་མོལ་ཏོག། ཨིན་ན་དང་མཉམ་པོ་དེ་རིང་གནས་ཚུལ་ཐོན། ཇུ་ལེ།